বিধান তুহি মো জীবন তুহি মো জীবন বন্ধু হে গোসাই শৈপড় ধন মোর তো পিতা নিশ্চয় ফেরি আসিবে রে শৈপড় মধন শৈপড় আসলে আস কিয়ে চিতা কুটি অপরা চলো আস আসলে নানি মানে এ কুমার মামু কুমার নানি সুমার নানি ঝুমার নানি আসলো
ଟିନାହାର ନାନୀ ମିନାହାର ନାନୀ ଝୁନାହାର ନାନୀ ଗିନାହାର ନାନୀ ଧିନାହାର ନାନୀ ଆଚଲ କିଏ ତୁମେ ହେଲେ ଏଠାରେ କାହିଁକି କଣ ପାଇଁ ଆସିଛ? ଏ ଝାଇଘର ମାଇ ମାଇଘର ମାଇ ନାନୀଘର ମାଇ ସୁନିଘର ମାଇ ଆଚଲ আসলে কে আসছি তাকু দিও পরা নাইলো মা মু যাই তেনে মোর কেতে কাম নিয়ে মা হে দিন দি পরে কোন শোই পড়ছন্তি কিবা এ মা কেই গোটে দেখা নাই যাইলো মা এ গলি কি সে গলি টু কো গলি হেলে মধ্যে দি তিন জন মেলি হয়ে গেলে পয়সা উঠি যাব বা ମୁଁ ତୁମକୁ କଣ ପଚାରୁଛି ପରା କିଏ ତୁମେ? কেলো নানি কাইকে মর্মান্তুত কাহানি মনে পকাইলু ছাতি মেরে ফাটি যাଉଛି আন্ড রোগ ভোগা দেলে নলে ননা কোড়া হাই হাই দেলে বড় রোগিয়া গঞ্জু আমদু আবার রোগিয়া আইলে তু যদি মাইকিনাকে পচি পারিবনি কোন পাই মতে বাউতলু গোটে দিন রাত্রি নাগিলু বড় রোগিয়া রাতি পাইলা বেড়ে পড়েলা কো বাহারକୁ গলে না মশারি মোর কোন মন হচ্ছে জানছো মু কোন করিবি হেটিল নানি এ মু মানে কথা কোন কি মু এমিতি দি পয়সা রোজগার করছি চিতাକୁ ଟିକେ ଆଉ ମୋ ପେଟକୁ ପୋଷିବାକୁ ଏ ବାଟ ମୁଁ ଧରି ନେଇଛି ନାନୀ। ଏ ନାନୀ ତମେ ଦୁଃଖ ଥିବା ପରି ଜଣା ପଡୁଛି ହେଲେ କିଛି କଥା ନାହିଁ ଦୁଃଖ ନାହିଁ ମା କଥା କ'ଣ କି ଯଦି ଆସନ୍ତ ମୁଁ କରିଦିଅନ୍ତି ଚିତା। ନାଇଁ ନାଇଁ ଆମର କେହି ଚିତା କୁଟିଆ ଦରକାର ନାହିଁ ତୁମେ ଶୀଘ୍ର ଏଠାରୁ ଚାଲିଯାଅ ଏଠାରୁ ଶୀଘ୍ର ଚାଲିଯାଅ। ହଁ ନାଇଁ ମୁଁ କଥା କ'ଣ କି ନାଇଁଲୋ ମା ମୁଁ ଜାଣି ପକେଇଲି তো দুঃখ ଅଛି হইলো মা পয়সা রোজগার আজ নহলে কালি হব কথা কোন কি চিত্তাবালা মানে চিত্তাবালি ফেরি গলে আউ চিত্তাটে করি পারিবু হেডি মা মু তো যাহা জানুছি তো স্বামী থিলা ভলিয়া এই ইয়ে দেখা দেখা তো হাত দেখানি মু চিত্তা গোটে কুটি দেবি। ହଉ ହେଲା ମନ ଦୁଃଖ କର ନା ଯଦି କହୁଛ তাহলে ମୋ ହାତରେ ଚିତା କୁଟେଇ ଦିଅ। ଜମା ନେବିନି ମାନେ ପଇସା ପତ୍ର କିଛି ନେବିନି ମୋ ନାନୀ ମତେ ଦୁଃଖ ସୁଖ କହିଲେ ମୋ କଥା ସିଏ ବୁଝିଲା ମୁଁ ତୋ କଥା ବୁଝିଲି ହେଇଟି ନାନୀ ଲୋ ତୁ ଇଏ ମାନେ ଟିକେ ବସି ପଡ଼େ ମୁଁ ଚିତା କୁଟି ଦେବି ହେଇଟି ମାନେ ମୁଁ ଏତେ ସୁନ୍ଦର ଚିତା କରିଦେବି ଯେ ମାନେ ତମ ଗାଁରେ ବୋଲିକି ଚିତା କରିନଥିବି। ହଉ ହେଲା ଆସ ମୁଁ ତୁମକୁ ଏଇଠି ହାତ ଦେଖାଇ ଦେଉଛି ମୋ ହାତରେ ଚିତା କୁଟେଇ ଦିଅ। ଶଳା କାଳ କୁଆଡ଼େ ଗଲା। ନାଇଁଲୋ ମା ମୁଁ ଚିତା କୁଟିବାକୁ ଯାଉଥିଲି ତୁ କ'ଣ ବି ଚମକି ଗଲୁ ହେ ମା ତୁ କ'ଣ ମାନେ କିଛି ଗୋଟେ ଭୟ ପାଇଯାଇଛୁ ନା ତୁମେ ଚିତା କୁଟେ ହେଲା ନୁହେଁ ତୁମେ କିଏ ସତ କଥା କୁହ ତୁମେ କିଏ? ନାଇଁଲୋ ମୁଁ କିଛି ନା ମାନେ ମୁଁ ଚିତା କୁଟି ଦେବି ମା ହେଇଠି କିଛି ଅସୁବିଧା ହଉନି ଶୁଆ ଶାରୀ ଭରତ ଆରତ ରାମ ଶ୍ୟାମ ଦାମ ସବୁ କୁଟି ଦେବି ମା ହେଇଠି ତୁ ଟିକେ ପାଖକୁ ଆଉନୁ ହେଇ ମାନେ କଥାଟା କ'ଣ କି ହେଇ ମାନେ পাপি কুকুর চক্রধর আরে তুই নারী বেশ হয়ে আসিছু চিতা কুটাইবা পাই আরে মূর্খ তোতে ধর্ম সইবনি রে পাপি আউ কেতে পাপ করিবু রে পাপি ভাল দশা যাচ্ছি এটারু চালি যা নহলে পাটি করে মু সমস্ত ডাকি চালি যা এটারু চালি যা পাটি করিকি ডাকিবে ডাকে পাটি করে ডাকে কেতে দিন আরে
ବହୁତ ଦିନ ହେଲା ତ ପଛ ପଛ ମୁଁ ବୁଲୁଛି କ'ଣ ପାଇଁ ଜାଣିଛୁ ଖାସେ ଖାସେ ତୋରି ଲାଗି ସେମିତି ତ ପାଉନୁ ହେ କାଳ ଶଳା ଠିକ ବଝି ଟାଇମ କି ସିଏ ଆସିକି ଷଣ୍ଢ ପୁରେଇ ଦଉଛି କିଛି କାମ ଆଜି ଜାଣିପାରେ ଏ ନାରୀ ବେଶ ନାରଦଙ୍କ ନାରୀ ବେଶ ପରି ମୁଁ ଆଜି ପାୟାରେ ନାରୀ ହେଇଛି ହେଇକି ତମର କିଛି ଅସୁବିଧା ନାହିଁ ମୁଁ ଖାଲି ଗୋଟେ କଥା ଭାବୁଛି କ'ଣ ଭାବୁଛି ଜାଣିଛ ଭାଉଜ ଇଏ ନିଆଁ ମାରି ଯାଇଥିଲି ଛଣ ଗଲା ବାଉଁଶ ଗଲା ସବୁ ଗଲା ଘର ଦ୍ୱାର ପୋଡ଼ିକିରି ତା ଭିତରେ ଭିତରେ ପୁଣି ଆସିକି ଘର ଖର୍ଚ୍ଚ ରହିବ ନାଇଁ ଘରୁ ଆଣିଥିଲ ତମ ଘରୁ ଆଣିଥିଲ ବାପ ଘରୁ ଦିଅ ମୋର ଘର ମୋର ଦ୍ୱାର ମୋର ଦେବି ଗୋଟିଏ ସର୍ତ୍ତରେ ରାଜି ହେଲେ ତମେ ମୋର ହବ ମୁଁ ତମର ହବି ଲୋଡ଼ା ନାହିଁ ଧନ ମୋର ଲୋଡ଼ା ନାହିଁ ଜନ ମୋର କିଛି ଲୋଡ଼ା ନାହିଁ ଖାସେ ତମକୁ ମୋତେ ଲୋଡ଼ା ମୋର ଏ ଘର ଦ୍ୱାରା କିଛି ଦରକାର ନାହିଁ ମୁଁ ମୋ ପୁଅକୁ ନେଇ ଏଠାରେ ଚାଲିଯିବି ମୋର କିଛି ଦରକାର ନାହିଁ ଚାଲିଯିବି କେତେ ନାଇଁ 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 ଯାଅ ନାହିଁ ତମ ଘର ମୋ ଘର ତମର ଯେତିକି ଅଧିକାର ମୋର ସେତିକି ମାନୁଛି ତମର ଟିକେ ମାନେ ଅଭାବ ପକ୍ଷ ହେବାରୁ ଦାଣ୍ଡ ପଟ ବିକି ଦେଲେ ଏପଟ ବିକି ସବୁ ମୋର ହେଲା ହେଲେ ମଧ୍ୟ ତମକୁ ଦେବି ତମେ ଖାସ ମୋ ସର୍ତ୍ତରେ ରାଜି ହେଇଯାଏ କ'ଣ ଚାହିଁବ ସୁନା ରୂପା ହୀରା ନୀଳା ସବୁ ଖଞ୍ଜି ଦେବି ମୋର କିଛି ଦରକାର ନାହିଁ ଚକ୍ରଧର ମୁଁ ପଛେ ଜୀବନ ହାରିଦେବି ହେଲେ ତୋ ଭଳି ପାପି କୁକୁରର ଥରେ ମୁଁ କେବେ ନୁହେଁ ପାପ ନୁହେଁ ମୁଁ ପଚାରିକି ଆସିଛି ପଚାରିଛି ନିଜ ବୁଦ୍ଧି ବିବେକକୁ ସେଇଟା ପାପ ହବନି ଘର କଥା ଘରେ ରହିବ ପଦା ଲୋକ ଜାଣିପାରିବେନି ପଦା ଲୋକ ଜାଣିଲେ ବା କ'ଣ ହବ କିଏ ଦବ ନବ ମୁଁ କିଏ ଦେବେ ନା ନେବେ କିଛି ଦରକାର ନାହିଁ ଚାଲି ଦିଅ ବୁଦ୍ଧି ଆମେ ଚାଲିଯିବୁ ମୋ ପୁଅକୁ ନେଇ ମୁଁ ଚାଲିଯିବୁ ଆଜି ଶେଷ ସମୟ ଏଇଟା ମୁଁ ଭାବୁଛି ମୋର କିନ୍ତୁ ମୁଁ ଆଜି ଚକର ଧର ହରିଓ ଛାଡ଼ିବେନି ଏ ମାୟା ବେଶରେ ଓଢ଼ଣୀ ପକେଇକି ତମକୁ ଧରି ତାପରେ ଦେଖିବି କାଳ କାଳ କ'ଣ ତା ଆସିବା ପୂର୍ବରୁ ମୁଁ ପାଇଦେବି ନା ଛାଡ଼ିଦିଅ ମୋତେ ମୁଁ ତୋତେ ହାତ ଧରି ମୁଣ୍ଡିଆ ମାରିଲେ ମୁଁ ସାନ ଲୋକ ମୁଁ ଅଳ୍ପ ପଇସାରେ ଯିବିନି ମତେ ବାରମ୍ବାର ସେଇ କାହିଁ ନମସ୍କାର କରୁଛୁ ହେଇ ପାଦଟା ଟିକେ ଆଗକୁ ଦେଖେଇଦି ମୁଁ 100 ମାନେ କୋଟିଏ ପ୍ରଣାମ କରି ତମକୁ ମନ ମୋର ମୁକ୍ତ କରିଦିଅ ହେ ଭାଉଜ ଛାଡ଼ ତୁମର ଲାଜ ଆଉ କେବେ ଆସିବିନି ମାତ୍ର ଆଜ ଟିକେ ସଜ अब जो केते दिन आ बंचीबी है 60 हो 70 हो के कुआरे गले के मारधर करिए मो घरे मु धरी